ལ་དྭགས་ཌི་ཇི་ཊལ་ནེཊ་ཝརཀ་བརྒྱུད་དེ་ལ་དྭགས་སི་ནང་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཨ་ས་ལམ་ཨ་ལེ་ཀུམ་ཇུ་ལེ། ད་ལན་ནི་ལ་དྭགས་སི་གནས་ཚུལ་ཀུན་དང་མཉམ་པོ་ང་རི་ཧ་ན་བ་ནོ། མདང་དེ་རིང་ངི་ཀོ་ཝིཌ་19ནི་ཝེག་སིན་བཏང་ཅེས་སི་ཁག་གསུམ་པའི་ནང་ལོགས་ཁྲོམ་མི་རྒན་པ་ཀུན་ལ་ཏང་འགྲིག་བཏང་ཨིན་ནོག། ཐག་བཅད་ཅིག་གི་ནང་བཞིན་དག་སའི་རིང་ལ་གླེ་ཁྲོམ་སི་མུ་ནི་སི་པལ་ཀོ་མི་ཊི་ཝརཌ་ཀུན་ནི་མི་མང་ཀུན་ལ་སལ་ཨིན་འགྲིག་བཏང་ཨིན་ནོག། ཨིན་ན་ཙོགས་ལ་རྒམ་ཡུལ་སོ་སོའི་ཁྲོམ་མི་རྒན་པ་ཀུན་ནི་ཕིའ་ཝེག་སིན་ཀུན་བཏང་ཅེས་འགོ་འཛུགས་སོང་སྟེ་ཨིན་ནོག། འི་སྐོར་ལ་ཌིས་ཊིག་ཨིམ་མུ་ནའི་ཟེ་ཤན་ཨོ་ཕི་སར་ཌོག་ཊར་བཀྲ་ཤིས་རྣམ་རྒྱལ་ལིས་འི་ཟུག་མོལ་ལ་མཛད། ཧརཊ་ཕའུན་ཌེ་ཤན་ནི་ཀ་ཏེ་ནེ་ང་དང་སི་ནི་ཡར་སི་ཊི་ཛན་ཀའོ་ང་དང་ལོ་60ནེ་གྱེན་ལ་ནང་ཁན་ནང་ཏེ་ནེ་ཀོ་མོར་བི་ཌི་ཊི་ཟེར་ཏེ་ཉེ་རང་ཀའོ་ལོ་45ནེ་59འི་བར་ལ་ང་དང་ཚེ་ཀ་ཅོས་ཏེ་ཝེག་སི་ནེ་ཤན་བཏང་ཅིག་བཏང་ནོག་ལེ། ཏེ་ན་ད་ཁ་ཚུགས་པ་ལ་ང་དང་ཏེ་ནེ་གླེ་ནང་ལེ་ང་དང་284། ཏེ་ནེ་ཀར་གིལ་ལ་141། ཏེ་ནེ་ང་དང་ཡུ་ཊི་ནང་425ཊོ་ཊལ་ད་ཁ་ཚུགས་པ་ཝེག་སི་ནེ་ཤན་འགྲུལ་ཚར་ཏེ་ནོག་ཡ་ལེ། ཐོབ་ཚར་ཏེ་ནོག་ལེ། ཏེ་ནེ་དེ་རིང་ནེ་བ་མདང་ནེ་བ་ཏེ་ནེ་ང་ཞེ་ཏེ་ནེ་ངེ་ན་ད་ཙིག་མང་ང་ཅོས་ཏེ་ལེ། ཏེ་ནེ་PHC་ཁྲིག་སེ་PHC་ཆུ་ཤོད། ཏེ་སི་ནེ་ཏེ་ཀར་གིལ་ལ་ཏེ་ང་དང་སེན་ཊར་གསུམ་མི་ཀ་ཤུ་རུ་ཅོས་ཏེ་ཡ་ལེ། ཏེ་ནེ་ཐོ་རེ་ནའོ་ཏ་རིག་ནེ་བ་ང་ཞེ་ལེ་ཏེ་ནེ་ང་དང་བི་ལོག་ལེ་ཝེལ་ལེ་ང་དང་བི་ལོག་ཧེཌ་ཀོ་ཊར་སི་ཀུན་ནི་ཀ་ཤུ་རུ་ཅོ་ཅེས་ཡ་ལེ། ཀ་མེ་ན་ཏེ་ང་ཞེ་ཏེ་བོ་བརྩོན་འགྲུས་སེ་ལེ་མི་མང་ལ་མགྱོགས་པ་ནེ་མགྱོགས་པ་ཏེ་ནེ་ཇ་ག་རང་རང་ཇ་ག་ན་ཐོབ་ཅེས་སེ་ལེ། དག་ས་ཏེ་ནེ་མི་མང་ལ་ཏུག་ཞིག་འུ་ཡ་ཡིག་ཏ་མ་ནོག་པ་ལེ། ཨིན་ན་ཟུག་གི་བསམ་ཏིག་འདུག་པ་ལེ། ཀི་ང་དང་ཝེག་སིན་བོ་ཁྱེར་ཏེ་ནང་སི་རིབ་ཧརཊ་ཕའུན་ཌེ་ཤན་ནེ་ལེ་ཡ་མ་ནེ་མེད་ར་ཙོགས་ཤིག་ག་ཏེ་ནེ་མི་མང་མང་པོ་ཞིག་ཨི་ཀ་འཛོམས་ཆ་རུག་ཡ་ལེ། སྐྱོད་པ་སང་ང་ཞེ་ཏེ་ན་བོ་ཞུ་བ་ཨིན་ལེ། དང་ཏེ་ནེ་ང་ཞེ་MC་ཅེར་མེན་ནང་མཉམ་པོ་མི་ཊིང་སྐྱོད་དེ་ཏེ་ནེ་ང་དང་ཏེ་བོ་ཐག་ཆད་སལ་ཏེ་ལེ་ཀི་གོ་མ་ཁྱེར་ཏེ་ན་ང་དང་ཝེག་སི་ནེ་ཤན་བོ་གླེ་ཊའུན་བོའི་ནང་ང་མེག་སི་མམ་ཀ་ཝ་རེཇ་བཏང་ཅེས་ཡ་ལེ། ཀ་བོའི་ཀ་ཏེ་ང་ཞ་ཏེ་ནེ་ང་ཞའི་ལས་བྱེད་པ་ཚང་མ་ཙ་པིག་ཏེ་ནེ་ལྡེ་མོ་ཅོས་སེ་ཌིས་ཊི་བིའུཊ་ཅོ་ཉན་ནོག་ལེ། ཏེ་ནེ་ཀ་བོའི་ནང་ཏེ་ནེ་མདང་ཐག་ཆད་ཏེ་བོ་སྐྱོད་ཏེ་ལེ། དེ་རིང་ནེ་ཡོང་བ་ལེ་ཏེ་ནེ་ང་དང་ཝརཌ་ཝའིས་ང་དང་གླེ་ན་ཝརཌ་13ཡོད་དེ་ནོག་ལེ། ཏེ་ནེ་ཞག་ག་ཝརཌ་རེ་རེ་ནང་ནེ་མི་མང་མོ་བི་ལའིཛ་ཅོས་ཏེ་ཡ་ནི་ཀ་ཁྱོངས་ཏེ་ཝེག་སིན་ཕུལ་ཅེས་སེ་ཡ་ལེ། སྐྱོད་པ་སང་དེ་རིང་ཏེ་ནེ་ཏེ་ན་ནང་བཞིན་ལ་གླེ་ཊའུན་ནེ་ང་དང་ཝརཌ་11ང་དང་མ་ནེ་ཚེ་རིང་ཨེ་རི་ཡ་སྐྱོད་འདུག་ལེ། ཏེ་ཁོ་རི་མི་མང་སུ་སྐྱོད་དེ་དག་ས་ཝེག་སིན་ནེན་ཞིག་བཏང་ནོག་ཡ་ལེ། ཏེ་ནེ་ངས་ཏེ་བར་དུ་མི་མང་ལ་ཏེ་ཞུ་བ་བོ་ཨིན་ལེ་ཀི་ང་ཞའི་གླེ་ཊའུན་ཚར་ཚར་ང་དང་ཐ་ཐོ་ཐ་མའི་གང་བོ་ཚང་མ་ལེ་སྤེ་ཏང་ན་ང་དང་ཕེ་ཡང་སྤི་ཏུག་ཕེ་ཅོག་ལམ་སར་ས་བུ་དོན་ལ་ཏེ་ནེ་ང་ཞའི་སྟིང་ནེ་ཅབ་ཨིན་ན་ཚིར་ཀའོ། གླེ་ཊའུན་ལ་གླེ་ཊའུན་ནེ་ཨི་ཟུག་པོ་མི་མང་ཚོ་གབ་ས་ཅིག་ན་པོ་ཏེ་ནེ་ཁོང་ལ་ཏེ་ནེ་ཀ་བ་རི་བ་རི་ང་ཞའི་གང་བོ་གང་བོ་ནེ་ཞག་ག་ཨི་ཟུག་གི་ཙམ་ཞིག་ཁོང་ནེ་ཐོབ་བིང་ན་ཏེ་ས་ཅིག་ཀ་ཨི་ཀ་ཧརཊ་ཕའུན་ཌེ་ཤན་ལ་ཁྱོང་ཅེས་སེ་ནོག་ཡ་ལེ། བུ་མོ་གུན་ནི་ཕིའ་ཨོན་ལའིན་ཊྲེ་ནིང་ཌི་ཇི་ཊལ་ཤག་ཏི་ཁག་གསུམ་པ་གླེ་ནང་ང་མཛད་སྒོ་ཞིག་གི་སྐབས་ལེཕ་ཊེ་ནེན་ཊ་ག་ཝར་ནར་ཨར་ཀེ་མ་ཐུར་རིས་ཝར་ཅུ་ཨལ་བརྒྱུད་དེ་འགོ་འཛུགས་རྟེན་འབྲེལ་མཛད་དེ་ཨིན་པིན། འི་སྒྲིག་རིམ་བོ་བུ་མོ་གུན་ནི་རྒྱུ་ནོར་དཔལ་འབྱོར་རི་ཐོག་ནེ་དབང་ཆ་དང་ལྡན་པ་ཅོ་ཅེས་སི་ཕིའ་ཡུལ་གང་པོའི་ནང་ང་ཧྲུལ་ཅེས་ཨིན་ནོག། འི་བོ་ཡུལ་ལི་ལྡན་ནི་བུ་མོ་གུན་ནི་འི་བོ་ཡུལ་ལི་ལྡན་ནི་བུ་མོ་གུན་ནི་སྐོར་རི་ཀ་མི་ཤན་ནི་ཕྱོགས་ནེ་གྲ་སྒྲིག་མཛད་དེ་ཨིན་པིན། कि आप अपने लिए और आने वाली पीढ़ियों के लिए राजनीति, पॉलिटिक्स या मैं कहूँगी कि जो आपके ग्रामीण मुद्दों की लड़ाई होती है, उनसे भी जुड़ें। केवल और केवल घर का काम बहुत साल हो गया महिलाओं ने किया, आज भी हम कर रहे हैं, सभी लोग घर का काम भी करते हैं, लेकिन उसके साथ साथ फाइनेंशियल इंडिपेंडेंस और दूसरी पॉलिटिकली आप अगर जुड़े decision making bodies के साथ, तो महिलाओं को आगे बढ़ने में आप साथ दे सकती हैं। आप आगे बढ़ेंगी तो आपकी बच्चियां, आने वाली जनरेशन आगे बढ़ेगी। कमीशन ने जो ये प्रोग्राम रखा, इसका मैं दो तरीके से मैं देख पा रहा हूँ। एक तो वुमेन को अत्याचार से हम कैसे बचा के आगे लाएंगे और यहाँ लाने के बाद उनको और भी आगे इक्वल अपॉर्चुनिटी देते हुए कैसे आगे लेके जाएंगे। एक तो पीछे से आगे कैसे लाएंगे और यहाँ से आगे कैसे फॉरवर्ड करके ले जाएंगे, ये दो चीज़ हम सोच सकते हैं। और जब मैं पीछे से आगे लाने की जब बात करता हूँ तो इक्वल को एजुकेशन का सिस्टम तो लद्दाख में है ही है, और साथ ही साथ कुछ गांव में, मैं विलेज का नाम नहीं लूँगा, मैं मैडम से दिल्ली में मिल के हमने अलग से चर्चा किया है, लेकिन कुछ विलेजेस अभी भी है जिसको मैं कह सकता हूँ कि एक दो विलेज लद्दाख में पेट्रियार्किक सोसाइटी अभी भी एग्जिस्ट है। तो धीरे धीरे ग्रेजुअली उसको एक प्रोसेस में हमारा कोशिश हमेशा रहता है कि उसमें वुमेन्स को कैसे लेके जाएंगे। गांव के काम में, चाहे खेत के काम करना हो तो पुरुष और महिला दोनों एक साथ कैसे काम कर सकते हैं। कुछ विलेजेस में हमें थोड़ा चिंता करने की आवश्यकता है। བི་ཇེ་པི་རྒྱལ་ཁག་གི་ལྡན་ནི་ཚོགས་པ་མར་ཆི་ཚེས་5འི་ཞག་ག་ཁྲི་པ་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལི་དབུ་སྐྱོང་ངི་ནང་ང་ཚོགས་ཏེ་ཨིན་ནོག། ཚོགས་པའི་ནང་ང་བི་ཇེ་པི་ཧན་ལ་ལ་སྟིར་ཙམ་ཞིག་ཧྲུལ་ཡང་སྟིང་ཇིན་ལ་སྟིར་ཙམ་ཞིག་ཧྲུལ་ཅེས་ཨིན། ཏེ་ཐབས་ལྡིང་གུན་ནི་སྐོར་ལ་ཞིབ་གསལ་གྲོས་བསྡུར་མཛད་དེ་ཨིན་ནོག། ང་ཏང་བི་ཇེ་པི་སར་ཀར་རི་ཀི་སཱན་གུན་ནི་ཕི་ཡ་སྐིམས་མ་མང་པོ་ནོག། ཏེ་འོན་རེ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 ་འཕྲོད་བཅུག་ཅེས་སི་ཕི་ཡ་ཏེ་ནེ་དེ་རིང་ཀ་ཚེ་དངོས་གྲུབ་ང་ཏང་ཀི་སཱན་མོར་ཆའི་པྲེ་སི་ཌེནྚ་ནི་ཚུལ་ལ་ཁོང་ང་ཝེལ་ཀམ་མཛད་ས་ལེ། ཏེ་ནེ་ཀི་སཱན་མོར་ཆ་ནང་ཡང་ལེ་ཝེལ་ཚང་མའི་ཀ་མ་བུཐ་ལེ་ཝེལ་ཚུགས་པ་ང་ཏང་ཚང་མ་ཨི་སྐིམས་པོ་ཚང་མ་དག་ས་ན་རེན་དྲ་མོ་དི་སྐུ་མདུན་ནི་ང་ཏང་གུཌ་གོ་ཝར་ནེནས་སི་ཁྲོད་མ་སྐིམས་རྒྱལ་ལ་རྒྱལ་ལ་ཏེ་ནོག། ཏེ་སྐིམས་གུན་འཕྲོད་བཅུག་ཅེས་སི་ཕི་ཡ་བི་ཇེ་པི་ནང་ང་ཐུགས་ཁན་ནི་མེམ་བར་ཚང་མས་ཏེ་ནེ་ཁག་མ་མང་པོ་སྐྱོད་ཅེས་ཟེར་ནོག། ངེ་ཅང་གསར་སྤེལ་པ་གུན་ནི་ད་མ་ཁག་ཆེན་མོ་སྐྱོད་ཅེས་ཟེར་ནོག། ཏེ་ན་ནང་ཉམ་པོ་ཉམ་པོ་ཏེ་ནེ་སྐིམས་གུན་ཌི་པཱརޓ་མེནྚ་སོ་སོའི་ནང་ང་ག་ཟུག་ག་ང་ཏང་ཏེ་འཕྲོད་བཅུག་གི་ཏེ་བོའི་སྐོར་ལ་ཞལ་ལྟ་རྒྱལ་ལ་སྐྱོད་ད་ལེ། ཏེ་ནེ་བྷ་ར་ཏི་ཡ་ཇན་ཏ་པཱར་ཊི་ནང་ང་མ་མི་མང་པོ་ཌེ་མོ་ཀྲེ་སི་ནང་བཞིན་རང་རང་ངི་ཙམ་ཅིག་ཁྱུད་རྒྱལ་ལ་ཡོད་ལེ། པཱར་ཊི་ནང་ང་ལས་ཅོ་ཏེ་གུན་ལ་གོ་ཝར་མེནྚ་ནི་ནང་ང་ང་ཏང་ཨེ་པོའིནྚ་མེནྚ་ཆ་ནོག། ཏེ་བོའི་ཕི་ཡ་བྷ་ར་ཏི་ཡ་ཇན་ཏ་པཱར་ཊི་མ་སྤེ་ཤལ་ས་རལ་པོར་ཊལ་ཟེར་ཏེ་པོར་ཊལ་ཞིག་ཡོད་དེ་ནོག། ཀ་པོར་ཊལ་བོའི་ནང་ང་རང་རང་རེ་ཇིས་ཊར་མཛད་དེ་ནམ་ན་ཕར་ལ་ཉེ་རང་ངི་པཱར་ཊི་ནང་ཉམ་པོ་ཐུགས་ཏེ་ཨིན་ཅི་ཕྱག་ལས་མཛད་པིན། ཀ་པོསྚ་གུན་ནི་ཀ་བཞུགས་པིན། པཱར་ཊི་ཕི་ཡ་ཀོན་ཊི་བིའུ་ཤན་ཅི་ཡོད། ཡང་ཉེ་རང་སོ་སའི་ཊི་ནང་པཱར་ཊི་ནང་མེན་པ་ལ་ཕྱག་ལས་ཅི་མཛད་ཏེ་བོ་གང་མ་ཡོད་ན་ཏེ་ནེ་ཏེ་ཨེ་པོའིནྚ་མེནྚ་གུན་ཅོ་ཙ་ན་ཏེ་བོའི་ཕན་ཐོགས་ནན་ཏེ་ཏེ་གུན་ནི་ནང་ལྟས་ཏེ་ཏེ་ནེ་ང་ཏང་འོས་པའི་མི་གུན་ལ་འོས་པའི་ཨེ་པོའིནྚ་མེནྚ་གུན་ཆ་ཅེས་སི་ཕི་ཡ་ས་རལ་པོར་ཊལ་ལི་ཀ་མ་ཤེད་ན་ཉམ་པོ་ཌིས་ཊྲིཀ་པྲེ་སི་ཌེནྚ་ང་ཏང་ཁ་ཆུ་བཀྲ་ཤིས་སྐུ་མདུན་ནི་གསལ་པོ་མཛད་དེ་མོལ་ལ་མཛད་ས་ལེ། ཨེས་བི་ཨའི་ཨར་ཨེས་ཨི་ཊི་ཨའི་ཕྱོགས་ནེ་ཕེ་ཡུལ་ལི་སོ་སོ་རང་ཐད་ལ་ཕྱག་ལས་མཛད་དིན་ཡོད་ཁན་ནི་བུ་མོ་གུན་ལ་ཤིང་ཐོག་བད་གེ་དི་སྐོར་ལ་ཞག་13མི་སྦྱོང་བརྡར་ཞིག་གྲ་སྒྲིག་མཛད། འི་སྦྱོང་བརྡར་རི་ཁག་གི་ནང་ང་བི་ཧར་རི་སི་ནི་ཡར་ཊེག་ནི་ཀལ་ཨོ་ཕི་སར་བདེ་སྐྱོང་རྣམ་རྒྱལ་ལི་ཕྱོགས་ནེ་ཀུ་ཤུ་པེ་ཝན་ཏང་ཅེས་ལབ་པ་མཛད། འི་སྦྱོང་བརྡར་རི་དམིགས་གཞི་གུན་ནི་སྐོར་ལ་ཨེས་བི་ཨའི་ཀོ་ཨོར་ཌི་ནེ་ཊར་བསོད་ནམས་ཆོས་འཛིན་ངིས་འི་ཟུག་མོལ་ལ་མཛད། ཏེ་ནེ་དེ་རིང་ང་ཡ་དག་ས་འི་ཕེ་གང་བོ་སླེབས་ཏེ་ནེ་ལེ། འི་ཀ་ཁེ་ཏེ་ནང་དག་ས་ཕེ་ཨིན་ན་ཨ་མ་ལེ་ཁོང་བུ་མོ་མི་འདྲ་25ཞིག་འདུག་ཡ་ལེ། ཁོང་ན་འི་ཀ་ཨེས་བི་ཨའི་ཕྱོགས་ན་རུ་རལ་ཨེམ་པློའི་མེནྚ་རང་ན་རང་ཡོང་སྒོ་སྤེལ་ཅེས་ཏེ་བོའི་ཊྲེ་ནིང་ཅིག་བཏང་སོང་ནོག་སོང་ལེ། ཏེ་བོའི་ནང་ཁེ་ཏེ་ནང་དག་ས་ང་ཡ་བི་ཧར་ན་ཨེས་བི་ཨའི་ཉིས་ཀའི་ཨ་ཟུག་ན་ཁེ་ཏེ་ནང་ང་ཡ་འི་ཀ་ཊྲེ་ནིང་ཅིག་ཨོར་ག་ནའི་ཛ་ཅོས་པིན། ཀ་བོའི་ནང་ང་ཡ་ཁོང་ན་འི་ཀ་པེ་ཝན་ག་ཟུག་བཏང་ཅེས་ཨིན། ཏེ་ནེ་ཅུ་ལི་ཀུ་ཤུ་ཚང་མ་ག་ཟུག་སྒོར་ཅེས་ཨིན། ཊྲེ་ནིང་པྲུ་ནིང་ཟེར་ར་ཙོགས་ཚང་མ་ཏེ་ཚང་མ་ག་ཟུག་ཅོ་ཅེས་ཨིན་ཏེ་ཚང་མ་ང་ཡ་ཙ་པིག་ག་ཟུག་ཅོས་པིན་ཡ་ལེ། ཏེ་ནེ་འི་པེ་ཝན་བོ་ཁེ་ཏེ་ནང་ཀུ་ཤུ་ནང་ང་ཡ་ག་ཟུག་བཏང་ཅེས་ཨིན་ཏེ་བོ་སྤེ་ཤ་ལི་ཏེ་ན་བོ་ང་ཡ་ཟེར་པིན་ཡ་ལེ། ད་འི་བོའི་ནང་ཁེ་ཏེ་ནང་ཊང་གྲཱཕ་ཊིང་ཟེར་ཁན་བོ་ག་ང་ཡ་ཟེར་ཁོང་ན་པྲེག་ཊི་ཀལ་ལི་ང་ཡ་ཕིལཌ་ག་དག་ས་སོང་སྟེ་ལྷབས་ཏེ་པུ་ར་ཨ་ཟུག་ཅོས་ཏེ་ནང་འོ་ཏེ་བོ་ཅོ་དག་ས་འི་ཀ་ཡོངས་ཏེ་ལེ་ཀ་ས། མར་ཤི་ཚེས་5འི་ཞག་ག་མཛད་སྒོ་ཞིག་གི་སྐབས་ལེཊས་ཨཔ་ཞུ་ཁན་ནི་མོ་བཱའིལ་ཨེཔ་ལེ་ནང་ང་ལོན་ཆ་མཛད་དོག། འི་ཨེཔ་བརྒྱུད་དེ་ལ་དྭགས་སི་སྐོར་ལ་འཛམ་གླིང་ང་མངོན་བཅུག་ཅེས་ཨིན་མོལ་ལ་མཛད། अगर आप एक लद्दाख के किसी गांव में बैठे किसी बच्चे ने एक छोटा सा वीडियो बना दिया और उसमें अगर दम है कंटेंट में, तो पूरी दुनिया उसको 24 घंटे में ट्वीट, रीट्वीट, उसके मीम्स बनेंगे, सब कुछ होगा। ठीक है, तो आज इस मोबाइल फोन ने हमको ये पावर दी है कि आप कुछ भी कंटेंट क्रिएट करो, पूरी दुनिया से आप बात कर सकते हो। पर उसके लिए क्या चाहिए? आपके और उसके बीच में एक प्लेटफॉर्म चाहिए। वो प्लेटफॉर्म हम लेके आ रहे हैं। बट इसमें सिर्फ कंटेंट नहीं होगा। न्यूज़ तो हर्ष ने बता दिया आपको होगा, एंटरटेनमेंट होगा, इंफॉर्मेशन होगा। आपके यहाँ पे जितने लोकल बिजनेसमैन हैं, अगर आपके पास जैसे एप्रिकॉट ऑयल यहाँ का बहुत फेमस है, अब I am sure आप बीच में बहुत सारे लोग आके आपसे लेके कस्टमर्स तक पहुंच रहे हैं, उसमें शायद आपको वाजिब दाम मिलता नहीं उसका। बट आज अगर आप उसको हमारे प्लेटफॉर्म पे डाल के डायरेक्टली बायर आपको मिलता है, कनाडा में हो, न्यूयॉर्क में हो, अहमदाबाद में हो, बॉम्बे में हो, तो ये भी हम आपको ला के दे सकते हैं। तो the idea is बीच के जितने लेयर्स हैं इनको कट करके लद्दाख में बैठे किसी भी कोने में आप बैठे हो, आपको डायरेक्टली वर्ल्ड से कनेक्ट करा रहे हैं और वर्ल्ड के किसी भी लेवल पे जो आदमी बैठा है उसको आपसे कनेक्ट कर सकते हैं। जैसे हमारे जैसे सोनिया है, she doesn't want to stay in hotels, उसको एक अच्छे होम स्टे में रहना है। बट अगर मैं गूगल पे जाके देखूं तो मुझे बहुत सही इन्फॉर्मेशन नहीं मिलती कि एक अच्छा होम स्टे कहाँ पे है। और अगर आपने एक छोटा सा गेस्ट हाउस खोला हुआ है या होम स्टे खोला हुआ है, गूगल या फेसबुक आपके लिए बहुत महंगा है। But that's where Letsup comes in, कि हम आपको वो कनेक्शन देते हैं कि जो टूरिस्ट पहली बार शायद आना चाहता है लद्दाख, उसको एक जेन्युइन इन्फॉर्मेशन मिले कि कहाँ पे अच्छा खाना है, कहाँ पे अच्छी दुकान है, कहाँ पे अच्छा स्टे है, कहाँ पे अच्छी टैक्सी हायर कर सकता हूँ। This is a hyper local transactional vernacular platform, अपनी भाषा की का अपना app. Thank you. 3.5 लाख बच्चों को पूरे भारतवर्ष में फिल्म मेकिंग में ट्रेन किया है, तो इनके लिए तो ताली बनती है। जो काम करते हैं सिनेमा स्कूल इन संदूक, तो इसमें 717 डिस्ट्रिक्ट जो इंडिया में है, उसके हर रिमोटेस्ट विलेज में जाकर के हमारा पर्पस ये है कि उन गांव के बच्चों को बैठ के सुने, उनकी क्या कहानी है, वो क्या चाहते हैं। इसका आइडिया ये नहीं है कि ये सारे बच्चे बड़े होकर फिल्म मेकर बन भी सकते हैं, hero heroine, film maker, producer, कुछ भी बन सकते हैं ये, बट पर्पस ये है कि आज की डेट में मोबाइल, इंटरनेट सब जगह धीरे धीरे पहुंच रहा है, लेकिन उसको पॉजिटिवली कैसे यूज किया जाए। ལ་དྭགས་འོ་གཞུང་ངི་དར་སེས་སི་ཊིམ་ཇུ་ནི་ཡར་གུན་ལྡེ་ར་ལྡུན་ལ་ལམ་ཅུགས་ཏེ་ཨིན་ནོག། ཐུག་ཁག་ལེན་ན་སང་ཧན་ལ་རྩལ་པ་གུན་ནིས་འོ་གཞུང་མངའ་སྡེ་རྩལ་ཡང་སི་དྲུང་སི་ར་བིན་དར་ཀུ་མར་དང་ལ་དྭགས་རང་སྐྱོང་ཚོགས་པ་དང་མཉམ་པོ་ཐུག་ག་མཛད་དེ་ཨིན་ནོག། སྟིང་ནེ་མར་ཆི་ཚེས་ 5འི་ཞག་ག་ལ་དྭགས་སི་ MP འཇམ་དབྱངས་ཚེ་རིང་རྣམ་རྒྱལ་ལི་འི་རྩལ་པ་གུན་ལ་ཕྱག་དར་སྤར་ཏེ་ལམ་ཅུག་ག་མཛད་དོག། Archery Association of UT Ladakh འི་ཕྱོགས་ནེ་ཏེ་ནེ་ཨར་ཅི་རི་ཇུ་ནི་ཡར་ཊིམ་མ་བེསྟ་ཝི་ཤེས་ནང་མཉམ་པོ་དེ་རིང་ང་ཞ་ཏེ་ནེ་སི་པོརཊས་སི་སེཀ་རི་ཊ་རི་ར་བིན་དར་སབ་ནང་མཉམ་པོ་ཐུགས་ཏེ་ཏེ་ནེ་རང་སྐྱོང་ཚོགས་པ་ནང་མཉམ་པོ་མཇལ་ཏེ་ཏེ་ནེ་ MP སབ་བི་ཀ་ནེ་ཏེ་ནེ་ Archery Association of UT Ladakh འི་པྲེ་སི་ཌེནཊ་ MP སབ་ནང་མཉམ་པོ་མཇལ་ཏེ་ཏེ་ནེ་དེ་རིང་ཕ་ལེག་ཨོཕ་ཅོ་མཛད། ཏེ་ནེ་ཕྲུ་གུ་གུན་མ་ཝེལ་ཨི་ཀུའིབ་ནང་མཉམ་པོ་ཀོཆ་ཀ་ཨང་ཅུག་ལེ་དང་ཏེ་ནེ་མེ་ནེ་ཇར་ཀ་སྐར་མ་ལེ་དང་ཀེབ་ཊེན་ནོ་ནོ་བདེ་ལེགས་ཀྱི་ལི་ཌར་ཤིབ་ནང་ཏེ་ནེ་ཐོ་རས་ལ་ཏེ་ནེ་ཇུ་ནི་ཡར་རི་ཀམ་པི་ཊི་ཤན་ནི་ཕི་ཡ་ཏེ་ནེ་ཌེ་ར་དུན་ལ་བིང་ཅེས་ཨིན་ནོག། ཏེ་ཕི་ཡ་ཏེ་ནེ་མེནས་རི་ཀརབ་ཊིམ་ནང་ཏེ་ནེ་ཨིན་ཌི་ཡན་ཨིན་ཌི་བི་ཇུ་ཨལ་ཕྲུ་གུ་ཞིག་ཏེ་ནེ་སེ་ལེཀ་སོང་སྟེ་ཏེ་ནེ་ཁོང་རི་པི་རི་ཛེནཊ་ཅོ་ཡ་ཆ་ཅེས་ནོག། ཏེ་ནང་ནེ་མེནས་རི་ཀརབ་བི་ནང་ནེ་པི་ལེ་ཡར་གཉིས་ཀར་གིལ་ནེ་ཡོད། ཏེ་ནེ་པི་ལེ་ཡར་གཉིས་ལེ་ནེ་ཡོད། ཏེ་ནེ་ཨིན་ཌི་ཡན་རའུན་ནི་ནང་པི་ལེ་ཡར་གཅིག་གཅིག་ཏེ་ནེ་ལེ་ནེ་ཡོད། ཏེ་ནེ་ཚང་མ་རེ་བ་ཅོ་ཨིན་ཡོང་ཅེས་ཅན་ནི་ཏུས་སི་ནང་ཡུ་བ་སང་ཏག་ཆེ་ཡ་རྒྱས་ས་ཏེ་ནེ་མ་ཐོང་ངོམ་ཆེ་ཡ་སོང་སྟེ་ལ་དྭགས་པོ་རི་པི་རི་ཛེནཊ་ཅོ་ཨིན་ཡོང་ཅེས་ཅན་ནི་ཏུས་སི་ནང་ཀུ་ལེ་ཀུ་ལེ་ང་ཏང་ཨིན་ཊར་ནེ་ཤ་ནལ་ལེ་ཝེལ་ལི་ཀ་རི་པི་རི་ཛེནཊ་ཅོ་ཅེས་སི་ཨུ་མེད་ཅོ་ཨིན། ཚང་མ་ལ་ཐུགས་རྗེ་ཆེ་ཇུ་ལེ། ཨིན་ནའོ་དང་མཉམ་པོ་ད་ལན་ནི་ལ་དྭགས་སི་གནས་ལུགས་གུན་ཐོན། སྟིང་མ་ཡང་གནས་ལུགས་ལི་ཁུ་ཏེ་མཇལ་ཨིན། ཏེ་ཏེ་ཚོགས་པའི་དགོངས་པ་སལ་ལ་མཛད། ཝ་སལམ་ཨ་ལེ་ཀུམ། ཇུ་ལེ།